ܕܪܫܢܐ، ܐܫܘܪ، ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܬܪܥܣܝܪܝܐ، ܣܦܪܝܐ، ܕܪܫܐ، ܬܫܥܝܐ. ܓܘ ܕܪܫܐ ܕܥܒܝܪ ܗܘܐ ܠܗ ܐܡܝܪܢ ܩܕ ܓܘ ܕܐܗܐ ܕܪܫܐ ܒܬ ܫܩܠܚ ܟܢܘܫܝܬ̈ܐ ܛܟܣܝܬ̈ܐ ܘܓܒ̈ܐ ܩܘܪ̈ܕܝܐ ܓܘ ܓܪܒܝܐ ܟܘܪܕܣܬܢ. ܘܐܢܐ ܐܝܡܢ ܝܠܗ ܦܝܫܐ ܡܫܘܬܐܣܐ؟ ܐܡܝܪܢ ܦܝܫܐ ܝܠܗ ܓܠܝܠܐ ܐܢܐ ܟܠܗ ܒܬܪ ܕܝܠܗ ܥܒܝܕܐ ܩܘܠܒܐ ܐܝܐ ܟܢܘܫܬܐ ܕاتحاد وترقي ܥܬܡܢܝܬܐ ܥܠ ܫܠܝܛܐ عبد الحميد ܬܪܝܢܐ ܒܫܢܬܐ ܕ1908. ܕܐܟܝ ܚܙܚ ܡܘܕܝ ܝܗܘܐ ܐܢܝ ܟܢܘܫܝܬ̈ܐ ܒܘܫ ܥܡܩܝ̈ܐ ܝܢ ܛܟܣܝܬ̈ܐ ܝܢ ܓܒ̈ܐ ܕܝܠܗ ܦܝܫܐ ܡܫܘܬܐܣܐ ܓܘ ܓܪܒܝܐ ܟܘܪܕܣܬܢ. ܩܕܡܝܬܐ ܝܗܘܐ ܟܢܘܫܬܐ تعالي وترقي ܩܘܪܕܝܬܐ. ܐܝ ܟܢܘܫܬܐ ܣܝܣܝܬܐ ܩܘܪܕܝܬܐ ܐܝܡܢ ܝܠܗ ܦܝܫܐ ܡܫܘܬܐܣܬܐ؟ ܦܝܫܐ ܝܠܗ ܡܫܘܬܐܣܬܐ ܓܘ 25 ܒܐܝܠܘܠ ܫܢܬܐ ܕ1908. ܐܝܟܐ ܦܝܫܐ ܝܠܗ ܡܫܘܬܐܣܬܐ؟ ܓܘ ܐܣܛܢܒܘܠ، ܒܝܕ ܕܐܢܝ؟ ܒܝܕ شيخ عبد القادر نهري شمزيني، وأمين علي بدرخان، جنرال شريف باشا، وخندان، وخليل خيالي، وتومازو الكفل، ܘܚܕܟܡܐ ܐܚܪ̈ܢܐ ܡܢܗ ܠܐ ܝܠܗ ܕܟܪܠܗ ܫܡܐ. ܝܥܢܝ ܦܝܫܐ ܝܠܗ ܡܫܘܬܐܣܬܐ ܒܝܕ ܐܢܐ شخصيات ܙܝܬܘ ܝܠܗ ܒܘܫ ܡܢ ܚܡܫܐ ܐܣܢ̈ܐ. ܐܡܝܪܢ ܦܝܫܐ ܝܠܗ ܡܫܘܬܐܣܬܐ ܓܘ ܐܣܛܢܒܘܠ ܓܘ 25 ܒܐܝܠܘܠ 1908. ܘܐܡܝܪܢ ܝܗܘܐ ܟܢܘܫܬܐ ܣܝܣܝܬܐ ܩܘܪܕܝܬܐ ܩܕܡܝܬܐ ܕܝܠܗ ܦܝܫܐ ܡܫܘܬܐܣܬܐ ܓܘ ܓܪܒܝܐ ܕܟܘܪܕܣܬܢ. ܕܐܟܝ ܚܙܚ ܡܘܕܝ ܝܗܘܐ ܢܝܫܐ، ܡܘܕܝ ܝܗܘܐ ܢܝܫܐ ܕܐܝܐ تعالي وترقي ܩܘܪܕܝܬܐ؟ ܪܐ ܐܗܐ ܟܢܘܫܬܐ ܡܢܕܝ ܩܕܡܝܐ ܝܠܗ ܦܘܠܛܬܐ ܚܕ ܣܦܪܙܒܢܐ. ܡܘܕܝ ܡܘܬܒܬ ܠܗ ܫܡܗ؟ ܡܘܬܒܬ ܠܗ ܫܡܗ تعاون وترقي الكرد. ܘܝܗܘܐ ܐܡܪܚ المتكلم الرسمي ܒܫܡܐ ܕܐܝܐ جمعية ܝܗܘܐ ܐܝܐ تعاون وترقي الكرد. ܘܡܢ ܢܝܫܐ ܕܐܗܐ ܟܢܘܫܬܐ ܝܗܘܐ ܦܬܚܬܐ ܕܡܕܪܫܝܬ̈ܐ ܒܠܫܢܐ ܩܘܪܕܝܐ ܓܘ ܟܘܪܕܣܬܢ. ܝܥܢܝ ܡܢܕܝ ܩܕܡܝܐ، ܒܥܝ ܦܬܚܝ ܗܘܘ ܡܕܪܫܝܬ̈ܐ ܒܠܫܢܐ ܩܘܪܕܝܐ ܓܘ ܟܘܪܕܣܬܢ. ܣܒܒ ܐܝ ܥܕܢܐ ܝܢ ܩܕܡ ܕܗܝ ܥܕܢܐ عبد الحميد ܬܪܝܢܐ ܠܐ ܩܒܠ ܗܘܐ ܐܦ ܚܕ ܐܠܐ ܚܫܒܐ ܩܕ ܒܣ ܬܘܪܟܝܐ ܐܝܬ ܠܗ ܙܕܩܐ ܩܕ ܩܪܐ ܓܘ ܬܘܪܟܝܐ، ܘܐܢ ܐܚܪ̈ܢܐ ܟܠܝܗܝ ܐܝܬ ܗܘܐ ܠܗ ܙܠܘܡܝܐ. ܦܐ ܒܬܪ ܕܐܝܐ ܐܢܐ ܢܝܫܐ ܕܝܗ ܝܗܘܐ ܦܬܚܝ ܗܘܘ ܡܕܪܫܝܬ̈ܐ ܒܠܫܢܐ ܩܘܪܕܝܐ ܓܘ ܟܘܪܕܣܬܢ. ܗܪ ܗܕܟ ܒܥܝ ܗܘܘ ܡܬܝ ܗܘܘ ܪܫܡܝ ܗܘܘ ܩܘܪܕܝܐ ܓܘ ܫܬܐܣ̈ܐ ܫܘܠܛܢܝ̈ܐ. ܝܥܢܝ ܐܘܐ عبد الحميد ܟܠܗ سياسة ܕܡܪܚܩܬܐ ܕܩܘܪܕܝܐ، ܠܐ ܒܣ ܩܘܪܕܝܐ، ܟܠܗ ܐܡܘܬ̈ܐ ܓܘ ܬܘܪܟܝܐ ܝܗܘܐ ܡܘܪܚܩܐ ܠܗ. ܦܐ ܐܟܐ ܛܠܒܐ ܗܘܐ ܩܕ ܦܝܫܝ ܗܘܘ ܩܘܪܕܝܐ، ܦܝܫܝ ܗܘܘ موظفين ܓܘ ܚܘܟܡܐ. ܗܪ ܗܕܟ ܥܒܕܝ ܗܘܘ اعتراف باللغة الكردية، اعتراف ܩܕ ܠܫܢܐ ܩܘܪܕܝܐ ܦܝܫ ܗܘܐ ܚܕ ܠܫܢܐ ܪܘܫܡܝܐ. ܗܪ ܗܕܟ ܒܥܒܕܐ ܥܒܕܘܬܐ ܝܢ ܣܙܓܘܪܐ ܩܕ، ܝܥܢܝ ܘܠܐ ܓܪܓ ܦܠܛܝ ܗܘܘ ܣܦܪܙܒܢ̈ܐ ܘܡܓܠ̈ܐ ܒܠܫܢܐ ܩܘܪܕܝܐ. ܗܪ ܗܕܟ ܥܒܕܐ ܝܨܝܦܘܬܐ ܒܓܒܐ ܩܢܘܡܝܐ ܕܟܘܪܕܣܬܢ. ܝܥܢܝ ܒܐܡܪܐ ܓܪܓ ܟܘܪܕܣܬܢ ܗܘܐ ܠܗ ܚܕܟܡܐ ܡܥܠ̈ܐ، ܚܕܟܡܐ موارد، ܩܕ ܡܨܝ ܗܘܘ ܡܬܓܒܪܝ ܗܘܘ ܠܗ ܓܢܗ ܓܢܗ. ܚܕ ܡܢܝܢܐ ܐܡܪܐ ܝܠܗ ܡܢ ܐܚܝܕ̈ܐ، ܡܢ ضباط ܘܡܢ مثقفين ܩܘܪܕܝܐ ܘܝܠܘܦ̈ܐ ܒܝܬ ܨܘܒܝ ܓܘ ܐܣܛܢܒܘܠ، ܦܝܫܐ ܝܠܗ تابع ܗܕܐ ܟܢܘܫܬܐ ܝܢ ܠܐܝܐ ܟܢܘܫܬܐ. ܘܐܝܐ ܟܢܘܫܬܐ ܦܬܚ ܠܗ ܪܒܐ فروع، ܐܝܟ ܕܝܪܒܟܪ ܘܒܕܠܝܣ ܘܡܘܫ ܘܐܪܙܪܘܡ ܘܘܐܢ ܘܡܘܨܠ. ܘܐܝܐ ܐܡܪܐ ܝܠܗ ܓܠܝܐ ܝܠܗ ܐܗܐ ܟܢܘܫܬܐ ܓܪܓ ܓܠܝܐ ܒܚܦܛܢܬܐ ܕܪܥܫܬܐ ܐܘܡܬܢܝܬܐ ܩܘܪܕܝܬܐ. ܝܥܢܝ ܐܝܐ ܟܢܘܫܬܐ، ܝܥܢܝ ܗܕܐ ܟܢܘܫܬܐ ܐܝܬ ܗܘܐ ܠܗ ܚܕ ܓܪܓ ܓܠܝܐ ܥܒܝܕܐ ܝܠܗ، ܡܨܚ ܐܡܪܚ، ܗܘܝܐ ܝܠܗ شعور قومي، ܡܪܘܫܐ ܝܠܗ ܐܢܫ̈ܐ ܩܕ ܗܘܝܐ ܝܠܗ شعور قومي كردي. ܕܐܬܚ ܡܢܕܝ ܬܪܝ، ܝܢ ܟܢܘܫܬܐ ܬܪܝ ܝܗܘܐ ܟܢܘܫܬܐ ܕܦܪܣܬܐ ܕܝܕܥܬܐ ܩܘܪܕܝܐ. ܐܦ ܐܝܐ ܝܗܘܐ ܚܕܐ جمعية ܐܡܪܚ ثقافية. ܐܝܟܐ ܦܝܫܐ ܡܫܘܬܐܣܬܐ؟ ܦܝܫܐ ܡܫܘܬܐܣܬܐ ܓܘ ܐܣܛܢܒܘܠ، ܐܦ ܐܝܐ ܓܘ ܐܣܛܢܒܘܠ ܫܢܬܐ ܕ1908. ܘܐܝܐ ܐܡܪܐ ܝܠܗ ܐܝܐ ܡܘܕܝ ܗܘܐ مهم؟ ܩܕ ܡܕܪܫܬܐ ܩܘܪܕܝܬܐ ܩܕܡܝܬܐ ܕܝܠܗ ܦܝܫܐ ܦܬܝܚܬܐ ܩܐ ܫܒܪ̈ܐ، ܐܢܝ ܟܢܘܫܬܐ ܝܠܗ ܦܬܝܚܬܐ ܠܗ، ܦܬܝܚܬܐ ܝܠܗ ܟܢܘܫܬܐ ܕܦܪܣܬܐ ܕܝܕܥܬܐ ܩܘܪܕܝܐ. ܘܐܢܝ ܗܘܐ مدير ܕܐܝ مدرسة ܩܘܪܕܝܐ ܝܗܘܐ عبد الرحمن بدرخان، ܝܗܘܐ ܡܕܒܪܢܐ ܕܐܝܐ ܡܕܪܫܬܐ ܕܗܘܐ ܦܬܝܚܐ ܠܗ ܐܝܐ ܟܢܘܫܬܐ ܕܦܪܣܬܐ ܕܝܕܥܬܐ ܩܘܪܕܝܐ. ܘܪܒܐ ܡܢ ܙܢܓܝܢ̈ܐ، ܪܒܐ ܡܢ مسؤولين ܩܝܡܐ ܝܠܗ ܣܢܝܕܐ ܝܠܗ ܩܐ ܕܐܝܐ ܡܕܪܫܬܐ. ܘܐܡܪܐ ܝܠܗ ܓܪܓ ܡܬܚܪܚ ܩܕ خليل خيالي ܝܗܘܐ ܚܕ ܡܢ ܕܐܢܝ ܐܢܫ̈ܐ ܒܘܫ نشيطين، ܡܢ ܕܐܢܝ عاملين ܒܘܫ ܦܠܚܝ ܗܘܘ ܓܘ ܕܐܝܐ ܟܢܘܫܬܐ ܕܦܪܣܬܐ ܕܝܕܥܬܐ ܩܘܪܕܝܐ. ܟܕ ܐܘܐ ܡܘܕܝ ܐܡܪܐ ܝܠܗ؟ ܥܒܝܕܐ ܝܠܗ اهتمام ܒܡܠܦܬܐ ܕܫܒܪ̈ܐ ܩܘܪܕܝܐ. ܘܡܚܙܘܝܐ ܝܠܗ ܩܕ ܗܕܝܘܬܘܬܐ، ܝܥܢܝ ܩܕ جهل ܝܠܗ، ܝܥܢܝ الأمية ܝܠܗ ܚܕ ܬܘܪܩܠܐ ܪܫܝܐ ܡܟܠܐ ܛܘܘܪܐ ܕܟܢܘܫܝܐ ܩܘܪܕܝܐ. ܝܥܢܝ ܚܕ ܡܢ أسباب ܕܠܐ ܝܗܘܐ ܡܘܢܬܝܐ ܩܘܪܕܝܐ ܦܘܬ ܪܥܝܢܐ ܕخليل خيالي ܝܗܘܐ ܩܕ ܐܢܫ̈ܐ ܕܝܗ ܪܒܐ ܝܗܘܐ أميين، ܪܒܐ ܠܝܬ ܗܘܐ ܠܗ، ܠܐ ܝܠܗ ܐܬܝܬܐ ܠܗ فرصة ܡܨܝ ܩܪܝ ܡܕܪܫܝܬ̈ܐ. ܦܐ ܩܝܡܐ ܝܠܗ ܥܒܕܐ اهتمام ܒܕܐܝܐ ܡܕܪܫܬܐ ܕܗܘܐ ܦܝܫܐ ܦܬܝܚܬܐ ܒܝܕ ܟܢܘܫܬܐ ܕܦܪܣܬܐ ܕܝܕܥܬܐ ܩܘܪܕܝܐ. ܡܨܥܬ 1909، ܦܝܫܐ ܝܠܗ ܡܘܟܠܝܐ ܚܘܦܛܐ ܕܐܝܐ ܟܢܘܫܬܐ. ܬܐ ܡܘܕܝ؟ ܐܡܪܐ ܝܠܗ ܒܥܠܬܐ ܕܦܘܣܩܢܐ ܕܬܘܪܟܝܐ ܘܓܘ ܚܘܝܕܐ ܕܟܢܘܫܬܐ ܕاتحاد ترقي ܬܘܪܟܝܬܐ. ܝܥܢܝ ܐܝܐ ܟܢܘܫܬܐ ܕاتحاد ترقي ܩܘܪܕܝܬܐ ܫܩܠܐ ܝܠܗ قرارات ܩܕ ܡܟܠܝ ܗܘܐ ܠܗ ܐܢܐ ܟܢܘܫܝܬ̈ܐ. ܐܠܐ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ، ܐܠܐ ܐܡܪܐ ܒܬܪ ܩܪܒܐ ܬܒܝܠܝܐ ܩܕܡܝܐ، ܓܠܐ ܠܗ ܚܕ ܒܝܢ ܐܚܪܢܐ، ܝܥܢܝ ܦܠܝܛ ܠܗ ܐܝܐ ܟܢܘܫܬܐ على المسرح ܘܡܘܕܝܪܐ ܝܠܗ ܚܘܦܛܐ ܕܝܗ ܘܕܘܪܪܐ ܕܝܗ ܡܢ ܚܕܬܐ، ܝܥܢܝ ܚܕܐ ܓܗܐ ܐܚܪܬܐ ܩܝܡܐ ܝܠܗ ܦܠܚܐ. ܕܐܟܝ ܟܢܘܫܬܐ ܕܬܠܬܐ ܝܗܘܐ ܟܢܘܫܬܐ ܕܗܝܒܝ، ܟܢܘܫܬܐ ܕܣܒܪܐ. ܐܝܐ ܦܝܫܐ ܝܠܗ ܡܫܘܬܐܣܬܐ ܐܦ ܐܝܐ ܓܘ 9 ܒܟܢܘܢ ܬܪܝܢܐ، ܫܢܬܐ ܕ1910. ܐܦ ܐܝܐ ܦܝܫܐ ܝܠܗ ܡܫܘܬܐܣܬܐ ܓܘ ܐܣܛܢܒܘܠ، ܝܥܢܝ ܦܝܫܐ ܝܠܗ ܡܫܘܬܐܣܬܐ ܬܪܬܝ ܫܢ̈ܐ ܒܬܪ ܕܐܢܐ ܬܪܬܝ ܟܢܘܫܝܬ̈ܐ، تعالي ترقي ܩܘܪܕܝܬܐ ܘܟܢܘܫܬܐ ܕܦܪܣܬܐ ܕܝܕܥܬܐ ܩܘܪܕܝܐ. ܐܝܐ ܐܢܝ ܡܢ ܡܫܘܬܐܣ ܠܗ؟ ܡܫܘܬܐܣ ܠܗ ܗܘܐ ܠܗ ܝܠܘܦ̈ܐ ܩܘܪ̈ܕܝܐ ܓܘ ܒܝܬ ܕܪܫܐ ܙܪܥܬܐ. ܝܥܢܝ ܐܢ طلاب ܕܗܘܐ ܓܘ معهد الزراعي ܓܘ ܐܣܛܢܒܘܠ ܩܝܡܐ ܝܠܗ، ܡܫܘܬܐܣ ܠܗ ܐܝܐ ܟܢܘܫܬܐ ܕܗܝܒܝ، ܝܢ معهد، ܝܢ ܦܚܠܬܐ ܟܢܘܫܬܐ ܕܣܒܪܐ. ܘܪܘܝܚ ܠܗ ܢܝܚܐ ܒܢܝܚܐ، ܝܥܢܝ ܗܕܝ ܗܕܝ، ܝܥܢܝ ܪܘܚܐ ܝܠܗ، ܗܠ ܓܘ ܕܝܠܗ ܦܝܫܐ ܟܠܗ ܦܢܝܬܐ ܕܟܘܪܕܣܬܢ ܦܝܫܐ ܝܠܗ تابع ܕܐܝܐ. ܘܟܢܘܫܝܐ ܩܘܪܕܝܐ ܟܠܗ ܝܗܘܐ ܥܒܪܐ ܓܘ ܨܕܪܐ ܕܐܗܐ ܟܢܘܫܬܐ. ܡܢ ܗܕܡܐ ܕܝܗ ܐܢܢܩܝܐ ܝܗܘܐ عمر بك، جميل باشا، قدري جميل باشا، فؤاد تمو بك، أكرم بك، جميل باشا، ممدوح سليم. ܐܢܐ ܝܗܘܘ ܐܢܝ ܗܕܡ̈ܐ ܐܢܢܩܝ̈ܐ ܓܘ ܕܐܝܐ. ܐܟܐ ܐܝܬܠܢ ܐܢܐ ܬܪܬܝ ܨܘܪ̈ܝܬܐ، ܐܘܐ ܝܠܗ أكرم جميل باشا، ܘܐܘܐ ܝܠܗ قدري جميل باشا. ܐܢܐ ܨܘܪ̈ܝܬܐ ܕܝܗ ܝܠܗ ܐܢܐ ܬܪܝ ܚܕ ܡܢ ܫܬܐܣܢ̈ܐ ܕܐܝܐ ܟܢܘܫܬܐ ܕܗܝܒܝ ܝܢ ܣܒܪܐ. ܘܐܗܐ ܟܢܘܫܬܐ ܐܡܪܐ ܝܠܗ ܐܝܬ ܗܘܐ ܠܗ ܛܘܟܣܐ ܣܝܣܝܐ، ܝܥܢܝ ܐܝܬ ܗܘܐ ܠܗ ܡܐܟ ܕܐܡܪܚ تنظيم سياسي، ܡܪ ܐܣܘܪܐ ܚܝܠܢܐ. ܡܢ ܕܐܢܝ ܐܝܬ ܗܘܐ ܠܗ ܐܣܘܪܐ ܚܝܠܢܐ ܡܢ ܟܢܘܫܬܐ ܕالمنتدى الأدبي، ܝܥܢܝ ܐܝܬ ܗܘܐ ܠܗ ܟܢܘܫܬܐ المنتدى الأدبي ܓܘ دمشق، ܐܢܐ ܐܝܬ ܗܘܐ ܠܗ ܫܩܠܝ ܗܘܘ ܝܗܒܝ ܗܘܘ ܡܢܗ. ܘܗܪ ܗܕܟ ܐܝܢܐ ܚܕ ܡܪܐ ܐܗܐ ܫܘܚܠܦܐ ܝܗܘܐ ܒܥܠܬܐ ܕܣܓܝܐܘܬ ܚܘܦܛܐ ܕܟܢܘܫܬܐ ܐܣܝܪܐ ܕܩܝܡ ܠܗ ܒܝܗ خليل خيالي. ܝܥܢܝ ܐܝ علاقات ܕܝܗ ܡܢ ܕܐܢܐ المنتدى الأدبي ܝܗܘܐ بجهود خليل خيالي. ܐܘܐ خليل خيالي ܡܘܕܝ ܝܗܘܐ؟ ܝܗܘܐ محاسب ܓܘ ܒܝܬ ܕܪܫܐ ܙܪܥܬܐ، ܓܘ معهد ܙܪܥܬܐ ܒܐܣܛܢܒܘܠ ܐܝ ܥܕܢܐ. ܕܐܟܝ ܚܙܚ ܐܝܐ ܟܢܘܫܬܐ ܡܘܕܝ ܣܦܪ ܙܒܢܐ ܝܠܗ، ܝܢ ܡܘܕܝ ܡܓܠܝܬܐ ܝܠܗ ܡܦܠܛܐ. ܦܠܛܐ ܝܠܗ ܩܕܡܝܐ، ܐܗܐ ܟܢܘܫܬܐ ܦܠܛܐ ܝܠܗ ܩܕܡܝܐ ܕܡܓܠܬܐ ܒܫܡܐ ܕܪܘܓܝ ܟܘܪܕ، ܝܘܡܐ ܩܘܪܕܝܐ ܐܝܡܐ، ܓܘ 19 ܚܙܝܪܢ ܫܢܬܐ ܕ1913. ܡܘܕܝ ܠܫܢ̈ܐ؟ ܠܫܢܐ ܬܘܪܟܝܐ ܘܠܫܢܐ ܩܘܪܕܝܐ. ܗܪ ܗܕܟ ܕܡܓܠܬܐ ܐܚܪܬܐ ܦܠܝܛܬܐ ܝܠܗ ܒܫܡܐ ܕܡܘܕܝ؟ ܒܫܡܫܐ ܕܩܘܪܕܝܐ، ܝܢ ܗܕܦܝ ܟܘܪܕ ܐܡܪܝ ܠܗ ܐܝܡܐ، ܓܘ 14 ܡܢ ܬܫܪܝܢ ܩܕܡܝܐ، 14 ܡܢ ܝܪܚܐ ܕ10 ܫܢܬܐ ܕ1913. ܝܥܢܝ ܓܪܓ ܝܕܥܚ ܐܝܐ ܟܢܘܫܬܐ ܕܣܒܪܐ ܝܢ ܗܝܒܝ ܦܠܛܬܐ ܝܠܗ ܬܪܬܝ ܡܓܠ̈ܐ، ܚܕܐ ܝܗܘܐ ܫܡܗ ܝܘܡܐ ܕܩܘܪܕܝܐ ܒܫܢܬܐ ܕ1913، ܐܚܪܬܐ ܝܗܘܐ ܫܡܫܐ ܕܩܘܪܕܝܐ ܗܪ ܒܫܢܬܐ ܕ1913. ܐܝܬ ܗܘܐ ܠܢ ܚܕܐ ܟܢܘܫܬܐ ܐܚܪܬܐ ܝܗܘܐ ܟܢܘܫܬܐ ܕتعالي كردستان. ܐܝܐ ܐܟܐ ܝܠܗ ܦܝܫܐ ܡܫܘܬܐܣܬܐ ܐܦ ܐܝܐ، ܗܠ ܕܐܝܐ ܐܢܐ ܐܪܒܥܬܢ ܦܝܫܐ ܝܠܗ ܡܫܘܬܐܣܬܐ ܓܘ ܐܣܛܢܒܘܠ. ܦܝܫܬܐ ܝܠܗ ܡܫܘܬܐܣܬܐ ܓܘ ܐܣܛܢܒܘܠ ܐܝܡܐ؟ ܓܘ 19 ܡܢ ܬܫܪܝܢ ܬܪܝܢܐ ܒܫܢܬܐ ܕ1917. ܝܥܢܝ ܩܕܡ ܦܪܩ ܗܘܐ ܩܪܒܐ ܬܒܝܠܝܐ ܩܕܡܝܐ ܦܝܫܐ ܝܠܗ ܡܫܘܬܐܣܬܐ ܐܝܐ ܟܢܘܫܬܐ ܕتعالي كردستان. ܘܚܘܦܛܐ ܕܐܝܐ ܐܡܪܐ ܝܠܗ ܝܠܗ ܡܫܪܘܝܐ ܝܠܗ ܪܒܐ ܓܘ ܓܓܠܐ ܣܝܣܝܐ، خاصة ܐܡܪܐ ܝܠܗ ܐܝܓܗ ܕܗܘܐ هدنة، ܐܝܓܗ ܕܗܘܐ ܝܥܢܝ ܕܗܘܐ ܗܘܐ هدنة، ܠܐ ܩܡ ܝܗܘܐ ܦܠܫܐ، ܝܥܢܝ ܗܘܐ ܗܘܐ ܡܨܚ ܕܐܡܪܚ ܬܫܠܝܬܐ. ܘܐܢܐ ܚܘܦܛܐ ܡܛܦܣܢܝ ܗܘܘ، ܝܥܢܝ ܐܢܐ ܚܘܦܛܐ ܕܐܝܐ ܟܢܘܫܬܐ ܕتعالي كردستان ܡܘܕܝ ܗܘܐ ܚܘܦܛܐ ܕܝܗ، ܝܥܢܝ ܡܘܕܝ نشاطات ܕܝܗ؟ ܒܥܝ ܗܘܘ ܚܪܪܬܐ ܕܟܘܪܕܣܬܢ، ܝܥܢܝ ܒܥܝ ܗܘܘ ܟܘܪܕܣܬܢ ܕܗܘܝܐ ܗܘܐ محررة، ܒܥܝ ܗܘܘ استقلال كردستان، ܒܥܝ ܗܘܘ ܙܕܩܐ ܕܦܣܩܬܐ ܕܚܠܩܐ، ܝܥܢܝ ܐܡܪܚ حق تقرير المصير ܠܒܢܘܢ̈ܐ ܓܘ إطار ܕ14 ܒܢܕ̈ܐ. ܝܥܢܝ ܐܡܪܐ ܝܠܗ ܐܢܐ ܓܘ 14 ܒܢܕ̈ܐ ܛܠܝܒ ܠܗ ܓܘܗ ܡܢ ܪܫܢܐ ܐܡܪܝܟܝܐ، ܛܠܒܐ ܝܠܗ ܡܢ رئيس أمريكي وودرو ويلسون ܩܕ ܓܪܓ ܝܗܒܠ ܕܗܘܐ تحقيق المصير ܟܠܗ، ܝܥܢܝ ܟܠܗ شعوب ܚܝܝ ܗܘܘ داخل ܐܘܚܕܢܘܬܐ ܥܘܬܡܢܝܬܐ، ܓܪܓ ܗܘܐ ܗܘܐ ܠܗ حق تقرير المصير، ܝܥܢܝ ܟܠ ܚܕ ܓܪܓ ܫܩܠ ܗܘܐ ܙܕܩܐ، ܟܠ ܚܕ ܡܨܐ ܗܘܐ ܩܪܐ ܒܠܫܢܗ، ܡܨܐ ܗܘܐ ܕܗܘܐ ܠܗ ܟܢܘܫܝܬܐ، ܡܨܐ ܗܘܐ ܕܗܘܐ ܠܗ ܡܓܠܝܬܐ ܘܫܪܟܐ. ܗܪ ܗܕܟ ܐܝܢܐ ܚܙܚ ܐܦ ܐܝܐ ܟܢܘܫܬܐ ܕتعالي كردستان ܦܠܛܬܐ ܝܠܗ ܕܡܓܠܬܐ، ܡܘܕܝ ܫܡܐ ܕܝܗ ܝܗܘܐ؟ حياة ܝܢ ܓܝܢ ܝܢ ܚܝܘܬܐ. ܝܗܘܐ ܗܘܐ ܡܨܚ ܕܐܡܪܚ ناطق ܒܫܡܐ ܕܐܝܐ ܟܢܘܫܬܐ. ܐܝܬ ܗܘܐ ܠܢ ܟܢܘܫܬܐ ܕܚܡܫܐ ܝܗܘܐ ܟܢܘܫܬܐ ܕܫܠܝܛܘܬ ܒܝܬܐ ܕܩܘܪܕܝܐ. ܐܦ ܐܝܐ ܟܠܗ ܦܝܫܐ ܡܫܘܬܐܣܬܐ ܫܢܬܐ 1918 ܓܘ ܐܣܛܢܒܘܠ. ܝܥܢܝ ܐܢܐ ܚܡܫܐ ܣܢܝܬ ܟܢܘܫܝܬ̈ܐ ܗܠ ܕܐܝܐ ܕܝܘܚ ܫܩܝܠܐ ܓܘ ܓܪܒܝܐ ܕܟܘܪܕܣܬܢ ܟܠܗ ܦܝܫܐ ܝܢܐ ܡܫܘܬܐܣܐ ܓܘ ܐܣܛܢܒܘܠ. ܐܡܝܪܢ ܦܝܫܬܐ ܝܠܗ ܡܫܘܬܐܣܬܐ ܟܢܘܫܬܐ ܕܫܠܝܛܘܬ ܒܝܬܐ ܕܩܘܪܕܝܐ ܫܢܬܐ ܕ1918 ܓܘ ܐܣܛܢܒܘܠ ܒܝܕ ܕܐܢܝ، ܝܐ شيخ عبد القادر نهري شمزيني ܘܢܘܓ̈ܐ ܕܝܗ بدرخان باشا، ܘܪܒܐ ܡܢ ܪ̈ܫܢܐ ܘܐܡܝܪ̈ܐ ܘܗܕܡ̈ܐ ܩܘܪ̈ܕܝܐ. ܬܐ ܚܙܚ ܡܘܕܝ ܝܗܘܐ ܚܘܦܛܐ ܕܟܢܘܫܬܐ ܕܫܠܝܛܘܬ ܒܝܬܐ ܕܩܘܪ̈ܕܝܐ. ܐܡܪܐ ܝܠܗ ܐܝܐ ܝܠܗ ܥܒܝܕܬܐ ܕܘܪܪܐ ܐܗܐ ܟܢܘܫܬܐ، ܝܥܢܝ ܥܒܝܕܬܐ ܝܠܗ ܕܘܪܪܐ، ܥܒܝܕܬܐ ܝܠܗ كفاح ܐܝܐ، ܩܕ ܡܘ ܒܥܝ ܗܘܐ ܟܘܪܕܣܬܢ ܬܗܘܝܐ مستقلة، ܬܗܘܝܐ ܗܘܐ متحدة. ܡܢܕܝ ܬܪܝ ܐܡܪܐ ܝܠܗ ܦܬܝܚ ܠܗ ܐܠܗ ܦܥܘܐ، ܠܐ ܒܣ ܓܘ ܟܘܪܕܣܬܢ، ܐܠܐ ܐܦ ܠܒܪ ܟܘܪܕܣܬܢ. ܝܥܢܝ ܐܝܐ ܦܬܚ ܠܗ ܐܠܗ ܦܥܘܐ ܐܦ خارج ܓܘ ܚܕܟܡܐ ܡܢ ܐܘܚܕܢܘ̈ܬܐ ܕܝܘܪܘܦ. ܘܗܪ ܗܕܟ ܪܡܙܐ ܝܠܗ ܩܕ ܐܚܡܕ ثريا بدرخان ܡܫܘܕܪܐ ܗܘܐ ܚܕ ܡܢܝܢܐ ܡܢ ܐܓܪ̈ܝܬܐ. ܝܥܢܝ ܐܘܐ ܐܚܡܕ ثريا بدرخان ܕܝܗܘܐ ܚܕ ܡܢ ܗܕܡ̈ܐ ܕܐܝܐ ܣܝܥܬܐ، ܗܕܡ̈ܐ ܡܨܚ ܕܐܡܪܚ ܪܒܐ ܡܫܡܗ̈ܐ ܓܘ ܕܐܝܐ ܣܝܥܬܐ، ܡܫܘܕܪܐ ܚܕܟܡܐ رسائل ܬܐ ܕܐܢܐ دول التحالف، ܝܢ الحلفاء، ܘܡܘܕܝ ܗܘܐ ܐܡܪܐ ܬܗܘܐ ܐܣܝܪ̈ܐ ܒܥܡܐ ܩܘܪܕܝܐ. ܘܛܠܒܐ ܗܘܐ ܐܘܐ، ܝܥܢܝ ܐܢܐ ܛܠܒܐ ܗܘܐ ܒܥܝܬܐ ܩܕ ܓܪܓ ܩܘܪܕܝܐ ܗܘܐ ܠܗ ܙܕܩ̈ܐ. ܡܢ ܚܘܦܛܐ ܐܚܪܢܐ ܐܡܪܐ ܝܠܗ ܡܫܘܕܪܐ ܐܪܒܥܐ ܗܕܡ̈ܐ ܐܗܐ ܟܢܘܫܬܐ. ܝܥܢܝ ܐܝ ܟܢܘܫܬܐ ܒܫܢܬܐ ܕ1921 ܡܫܘܕܪܐ ܝܠܗ ܐܪܒܥܐ ܗܕܡ̈ܐ ܡܢܗ، ܐܪܒܥܐ أعضاء ܡܢܗ برئاسة ܕܐܢܝ ܗܘܐ ܐܝܐ لجنة، ܝܢ ܐܘܐ وفد ܝܗܘܐ برئاسة خليل بدرخان. ܐܟܐ ܙܠܐ ܝܠܗ ܠܒܓܕܕ ܘܬܦܩܐ ܝܠܗ ܒSir Percy Cox. Sir Percy Cox ܡܘܕܝ ܗܘܐ؟ ܝܗܘܐ ܐܡܪܚ المندوب السامي البريطاني ܓܘ ܒܓܕܕ. ܝܗܘܐ ܩܝܘܡܐ ܥܠܝܐ ܒܪܝܛܢܝܐ ܓܘ ܒܓܕܕ، ܘܛܠܒܐ ܝܠܗ ܡܢܗ ܩܕ ܒܪܝܛܢܝܐ ܘܠܐ ܓܪܓ ܣܢܕܝ ܩܐ ܥܡܐ ܩܘܪܕܝܐ ܩܕ ܡܨܝ ܡܫܬܐܣܝ كردستان مستقلة. ܫܒܘܩ ܡܢ ܕܐܢܐ ܓܪܒܝܬ̈ܐ، أمين علي بدرخان ܩܝܡܐ ܝܠܗ ܡܚܝܘܕܐ ܝܠܗ، ܝܥܢܝ ܗܘܝܐ ܝܠܗ ܥܒܕܐ ܝܠܗ ܡܨܚ ܕܐܡܪܚ علاقات مشتركة ܥܡ ܝܘܢܝ̈ܐ ܩܕ ܟܠܐ ܗܘܐ ܕܪܩܘܒܠ ܟܡܠܝ̈ܐ، ܝܥܢܝ ܕܪܩܘܒܠ ܬܘܪܟܝܐ. ܗܪ ܗܕܟ ܦܝܫ ܠܗ ܡܫܘܬܐܣܐ ܪܒܐ ܡܢ ܟܢܘܫܝܬ̈ܐ ܓܒ̈ܐ ܐܚܪ̈ܢܐ ܓܘ ܟܘܪܕܣܬܢ ܓܪܒܝܝܬܐ، ܒܬܪ ܟܒܫܬܐ ܕܐܣܛܢܒܘܠ ܒܝܕ، ܐܢܐ ܐܡܪܚ، ܒܝܕ ܚܝܠܘ̈ܬܐ ܕܒܪ ܩܝܡܐ. ܐܢܐ ܠܐ ܒܪ ܩܝܡܐ، ܝܥܢܝ قوات التحالف، ܚܝܠܘ̈ܬܐ ܕܒܪ ܩܝܡܐ. ܗܪ ܗܕܟ ܡܛܟܣܬܐ، ܐܝܐ ܠܐ ܝܠܗ ܡܛܟܣܬܐ ܕܐܡܘ̈ܬܐ ܩܘܪܕܝܐ، ܝܠܗ ܡܛܟܣܬܐ ܕܐܘܡܬܐ ܩܘܪܕܝܬܐ، ܓܠܛܐ ܝܠܗ. ܗܪ ܗܕܟ ܡܫܬܐܣܐ ܝܠܗ ܐܝܐ ܟܢܘܫܬܐ ܕܦܘܪܩܢܐ ܕܩܘܪܕܝܐ ܡܢ ܐܘܚܕܢܘܬܐ ܥܘܬܡܢܝܬܐ. ܘܚܪܬܐ، ܝܥܢܝ ܐܢܐ ܡܘܕܝ، ܐܝܐ ܫܡܐ ܕܝܗ ܒܥܝ ܗܘܐ، ܐܡܪܚ ܚܕܐ ܟܢܘܫܬܐ ܫܡܐ ܕܝܗ ܝܗܘܐ ܒܥܝ ܗܘܐ ܡܦܪܩܝ ܗܘܐ ܠܗ ܥܡܐ ܩܘܪܕܝܐ من الاحتلال العثماني. ܘܚܪܬܐ ܡܫܬܐܣܐ ܝܠܗ ܐܝܐ تعالي النساء ܩܘܪܕܝܬܐ، ܢܫ̈ܐ ܩܘܪܕܝܐ، ܐܝܡܢ ܦܝܫܐ ܡܫܬܐܣܬܐ مهم ܝܠܗ ܓܘ 5 ܡܢ ܟܢܘܢ ܬܪܝܢܐ ܒܫܢܬܐ ܕ1919 ܓܘ ܐܣܛܢܒܘܠ، ܝܥܢܝ اتحاد النساء الكرد. ܐܢܝ ܡܫܬܐܣܢܬܐ ܕܝܗ ܝܗܘܐ ܐܡܝܢܐ ܚܢܡ ܒܟܬܐ ܕܐܘܐ جنرال شريف باشا الخنداني. ܬܐ ܚܙܚ ܡܘܕܝ ܗܘܐ ܢܝܫܐ ܕܐܝܐ اتحاد النساء الكرد. ܡܢܕܝ ܩܕܡܝܐ ܝܗܘܐ ܦܬܚܬܐ ܕܡܕܪܫܝܬ̈ܐ ܠܐܬܪܐ، ܝܥܢܝ ܓܪܓ ܦܬܚܝ ܗܘܐ مدارس ܬܐ ܒܟܬܐ ܘܡܠܦܝ ܗܘܐ ܠܗܝ. ܗܪ ܗܕܟ ܐܡܪܐ ܝܠܗ ܓܪܓ ܚܙܝ ܗܘܐ ܚܕܟܡܐ ܦܘܠܚܢ̈ܐ ܚܫܝܚ̈ܐ ܩܐ ܒܟܬܬ̈ܐ ܩܕ ܡܨܝ ܗܘܐ ܦܠܚܝ ܗܘܐ ܡܢ ܓܒܪ̈ܐ ܓܘ ܓܓܠ̈ܐ ܦܪ̈ܝܫܐ ܘܓܘ ܫܘܬܐܣ̈ܐ ܫܘܠܛܢܝ̈ܐ. ܝܥܢܝ ܠܐ ܒܪܝ ܕܐܡܪܝ ܐܘܐ ܓܒܪܐ ܝܠܗ ܝܐ ܒܟܬܐ ܝܠܗ، ܓܪܓ ܦܬܚܝ ܗܘܐ ܚܕܟܡܐ مؤسسات ܩܐ ܓܒܪ̈ܐ ܘܒܟܬܬ̈ܐ ܦܠܚܝ ܗܘܐ ܡܚܕܕܐ ܩܐ ܡܢܬܝܬܐ ܕܟܘܪܕܣܬܢ. ܕܐܟܝ ܐܝܬܠܢ ܟܢܘܫܬܐ ܘܓܒ̈ܐ ܘܡܛܟܣܝܬ̈ܐ ܩܘܪܕܝܐ ܕܝܠܗ ܩܝܡܐ ܓܘ ܡܕܢܚܐ ܕܟܘܪܕܣܬܢ. ܡܫܘܬܐܣܐ ܝܠܗ ܪܒܐ ܟܢܘܫܝܬ̈ܐ ܘܡܛܟܣܝܬ̈ܐ. ܩܕܡܝܬܐ ܝܗܘܐ ܟܢܘܫܬܐ ܓܝܗܢܕܢܝ. ܐܝܡܢ ܦܝܫܐ ܡܫܘܬܐܣܬܐ؟ ܦܝܫܐ ܡܫܘܬܐܣܬܐ ܫܢܬܐ 1912 ܒܝܕ ܕܐܢܝ، ܒܝܕ ܣܡܟܘ ܚܢ ܫܟܟ، عبد الرزاق بدرخان، ܐܟܐ ܓܘ ܡܕܝܢܬܐ ܕܚܘܝ. ܐܝ ܡܕܝܢܬܐ ܝܠܗ ܓܘ ܐܝܪܢ، ܓܘ ܡܕܝܢܬܐ ܕܚܘܝ. ܘܦܝܫܬܐ ܝܠܗ ܦܬܝܚܬܐ ܡܕܪܫܬܐ ܩܕܡܝܬܐ ܒܠܫܢܐ ܩܘܪܕܝܐ. ܝܥܢܝ أول ܡܕܪܫܬܐ ܒܠܫܢܐ ܩܘܪܕܝܐ ܕܝܠܗ ܦܝܫܐ ܦܬܝܚܬܐ ܒܝܕ ܕܐܝܐ ܟܢܘܫܬܐ ܐܝܡܢ ܗܘܐ؟ ܝܗܘܐ ܓܘ 27 ܡܢ ܬܫܪܝܢ ܩܕܡܝܐ 1913 ܓܘ ܡܕܝܢܬܐ ܕܚܘܝ. ܗܪ ܗܕܟ ܒܫܢܬܐ ܕ1913 ܦܝܫܐ ܝܠܗ ܡܫܘܬܐܣܬܐ ܚܕܐ ܟܢܘܫܬܐ ܐܚܪܬܐ ܐܡܪܝ ܗܘܐ ܠܗ ܦܘܪܩܢܐ ܕܟܘܪܕܣܬܢ، ܝܥܢܝ ܐܡܪܚ ܗܘܐ ܠܗ جمعية استخلاص الكردستان. ܐܢܝ ܡܫܬܐܣܢܐ ܕܝܗ ܐܦ ܚܪܣܡ ܚܕ ܐܢܫܐ ܟܐ ܝܗܘܐ ܚܕ ܡܢ ܡܫܬܐܣܢ̈ܐ ܕܝܗ، ܒܣ ܐܝܐ ܒܝܢܐ ܝܗܘܐ ܗܘ سيد طه النهري. ܝܥܢܝ ܐܟܐ ܓܪܓ ܦܪܫܚ ܩܕ ܟܢܘܫܬܐ ܕجهان ܕܐܢܝ ܝܗܘܐ ܣܡܟܘ شكاك عبد الرزاق بدرخان، ܘܟܢܘܫܬܐ ܦܘܪܩܢܐ ܕܟܘܪܕܣܬܢ ܝܗܘܐ ܣܡܟܘ شكاك ܘسيد طه النهري. ܡܪܐ ܝܠܗ ܛܠܝܒ ܠܗ ܡܢ ܪܘܣܝܐ ܕܘܪܫܐ ܡܫܘܬܦܐ، ܝܥܢܝ ܛܠܒܐ ܝܠܗ ܩܕ ܗܘܐ ܗܘܐ حوارات مشتركة ܚܕܪ ܥܘܕܪܢܐ ܕܪܘܣܝܐ، ܝܥܢܝ ܩܕ ܩܘܪܕܝܐ ܘܪܘܣܝܐ ܡܗܝܪܝ ܗܘܘ ܚܕܕܐ ܕܪܩܘܒܠ ܐܘܚܕܢܘܬܐ ܥܘܬܡܢܝܬܐ. ܘܗܪ ܗܕܟ ܐܡܝܪܢ ܩܕ ܫܪܛܐ ܕܪܘܣܝܐ ܣܢܕܝ ܗܘܐ ܩܐ ܥܡܐ ܩܘܪܕܝܐ. ܗܪ ܗܕܟ ܓܪܓ ܡܬܚܪܚ ܚܕ ܡܪܐ ܝܠܗ ܣܢܝܩܬܐ ܝܠܗ ܠܡܕܟܘܪܐ ܩܕ شيخ عبد السلام برزاني، شيخ عبد السلام برزاني ܐܝܬ ܗܘܐ ܠܗ ܐܣܘܪ̈ܐ ܚܝܠܢ̈ܐ ܡܢ ܕܐܝܐ ܟܢܘܫܬܐ. ܝܥܢܝ ܐܝܬ ܗܘܐ ܠܗ ܐܣܘܪ̈ܐ ܚܝܠܢ̈ܐ ܡܢ ܕܐܝܐ ܟܢܘܫܬܐ. ܘܚܪܬܐ ܐܝܬܠܢ ܒܫܢ̈ܐ ܕܩܕܡ ܠܗ ܩܪܒܐ ܬܒܝܠܝܐ ܬܪܝܢܐ ܡܫܘܬܐܣ ܠܗ ܒܫܢܬܐ ܕ1939 ܣܝܥܬܐ ܐܬܪܢܝܬܐ ܩܘܪܕܝܬܐ. ܡܘܕܝ ܫܡܐ ܕܝܗ؟ ܐܡܪܚ ܗܘܐ ܠܗ ܝܢ ܓܒܐ ܕܚܐܪ̈ܐ ܟܘܪܕܣܬܢܝܐ، حزب التحرر الكردي، ܝܢ كردستاني، ܦܩܘܕܘܬܐ ܕܐܢܝ دكتور عزيز زندي. ܘܐܗܐ ܡܪܐ ܝܠܗ ܐܗܐ ܓܒܐ ܦܝܫܐ ܝܠܗ ܡܫܘܬܐܣܐ، ܒܥܝ ܗܘܐ ܕܥܒܕܝ ܗܘܐ ܣܩܒܠܬܐ، ܕܥܒܕܝ ܗܘܐ مواجهة ܕسياسة ديكتاتورية ܕܡܦܠܚ ܗܘܐ ܠܗ رضا شاه البهلوي ܓܘ إيران. ܦܡܪܐ ܝܠܗ ܐܝܐ ܦܠܝܚܬܐ ܝܠܗ ܩܐ ܦܪܣܘܪܢܝܐ ܚܐܪܐ، ܝܥܢܝ ܐܡܪܚ الفكر الحر ܒܝܠ ܩܘܪܕܝܐ، ܐܪܡܢܝܐ، ܐܬܘܪܝܐ ܘܬܘܪܟܝܐ. ܘܡܪܐ ܝܠܗ ܠܐ ܝܠܗ ܗܘܝܐ ܠܗ، ܝܥܢܝ ܠܝܫ ܝܠܗ ܦܝܠܐ ܡܥܒܕܢܘܬܐ ܥܠ ܒܝܡܐ ܣܝܣܝܐ ܒܬܪ ܓܕܫܐ ܕ1941. ܝܥܢܝ أصلا ܐܡܪܚ 1941 ܠܝܫ ܐܝܬ ܗܘܐ ܠܗ ܐܝܐ ܐܘܐ ܓܒܐ ܕܚܐܪ̈ܐ ܟܘܪܕܣܬܢܝܐ، ܠܝܫ ܐܝܬ ܗܘܐ ܠܗ ܟܘ نشاطات. ܕܐܬ ܚܙܚ ܓܘ ܟܢܘܫܬܐ ܕܥܪ̈ܒܐ ܝܠܗ ܓܘ 16 ܒܐܒ 1942، ܟܦܫܐ ܝܠܗ ܐܢܫ̈ܐ ܡܢ ܐܢܫ̈ܐ ܕܡܗܒܐܕ ܬܚܘ ܐܝܠܢܐ ܕܚܓ ܕܐܘܕ. ܝܥܢܝ ܐܝܬ ܗܘܐ ܚܕ ܐܝܠܢܐ ܓܘ ܡܗܒܐܕ ܐܡܪܝ ܗܘܐ ܠܗ ܚܓ ܕܐܘܕ، ܩܘܪܒܐ ܕܪܓܘܠܐ ܕܐܘܐ ܙܒܠܚ، ܝܥܢܝ ܥܠ ܐܘܪܚܐ ܕܐܘܪܡܝ. ܘܥܒܕܐ ܝܠܗ ܡܨܚ ܕܐܡܪܚ ܚܕ اجتماع سري. ܘܟܦܝܫܐ ܓܘܗ ܐܢܝ ܐܬܝ ܓܘ ܕܐܘܐ، ܝܗܘܐ مير حاج أحمد. مير حاج أحمد ܐܢܝ ܝܗܘܐ ܚܕ ܐܚܝܕܐ، ܚܕ ضابط ܩܘܪܕܝܐ ܓܘ ܟܘܪܕܣܬܢ ܥܝܪܩܝܬܐ. ܦܐܙܠܐ ܗܘܐ ܟܦܫܐ ܗܘܐ ܓܘ ܕܐܘܐ اجتماع ܕܝܗܘܐ ܓܘ ܡܗܒܐܕ ܬܚܘ ܐܝܠܢܐ ܕܚܓ ܕܐܘܕ. ܘܐܘܐ مير حاج أحمد ܗܪ ܝܗܘܐ ܡܨܚ ܕܐܡܪܚ عضو سري ܓܘ حزب الهيوي، ܓܘ حزب الهيوة ثورة. ܦܐܟܐ ܬܐ ܡܘܕܝ ܙܠܐ ܒܥܝܬ ܕܥܒܕܝ ܗܘܐ، ܝܥܢܝ ܕܗܘܐ ܗܘܐ ܐܣܘܪ̈ܐ ܒܝܠ ܩܘܪܕܝܐ ܡܨܚ ܕܐܡܪܚ ܕܡܕܢܚܐ ܕܟܘܪܕܣܬܢ ܘܬܝܡܢܐ ܕܟܘܪܕܣܬܢ، ܝܥܢܝ ܕܗܘܐ ܗܘܐ علاقات ܒܝܠ ܩܘܪܕܝܐ ܕعراق ܘܩܘܪܕܝܐ ܕإيران. ܣܩ ܠܗ ܫܘܡ ܠܐ ܡܬܟܦܫܬܐ ܝܠܗ، ܟܦܫܬܐ ܬܘܐ ܟܦܝܫܐ ܬܡܐ سرية، ܡܪܐ ܝܠܗ ܣܩܐ ܝܠܗ ܩܕ ܡܬܪܨܝ ܗܘܐ ܚܕܐ جمعية، ܡܘܕܝ ܝܠܗ ܩܪܝ ܠܗ؟ ܟܢܘܫܬܐ ܕܡܚܝܬܐ ܩܘܪܕܝܐ، ܝܢ مشهور ܝܠܗ ܐܡܪܝ ܠܗ شيكاف، ܝܢ جمعية الأحياء الكردية. ܘܐܢܝ ܡܫܬܐܣܢ̈ܐ ܕܝܗ ܐܢܐ ܝܗܘܐ عبد الرحمن الزبيهي، عزيز زندي، حسين فروهر، ܘقزمي، ܘقدري القاضي، ܘܬܪܘܝ ܡܚܘܪ̈ܐ ܐܘܡܬܢܝ̈ܐ. ܐܦ ܐܢܐ مهم ܝܠܗ، هيمن مهاباتي ܘيشار مكرياني، ܐܢܐ ܬܪܝ ܡܚܘܪ̈ܐ، ܬܪܝ شعراء ܩܘܪܕܝܐ ܝܗܘܐ ܡܢ ܕܐܢܐ ܡܫܬܐܣܢ̈ܐ ܕܝܗ. ܗܪ ܗܕܟ ܐܝܬ ܗܘܐ ܠܢ ملا عبد الله الداودي، ܚܕ ܡܢܝܢܐ ܡܢ ܡܪ̈ܕܢܐ ܩܘܪܕܝܐ، ܟܠܗ ܝܗܘܐ تابع ܕܝܗ ܟܢܘܫܬܐ ܕܡܚܝܬܐ ܩܘܪܕܝܐ ܝܢ شيكاف. ܘܐܗܐ ܟܢܘܫܬܐ ܡܪܐ ܝܠܗ ܝܗܘܐ ܐܬܪܢܝܬܐ، ܪܒܐ ܕܝܡܘܩܪܛܝܬܐ. ܚܙܚ ܡܘܕܝ ܝܗܘܐ ܢܝܫܐ ܕܐܝܐ ܟܢܘܫܬܐ. ܢܝܫܐ ܕܝܗ ܝܗܘܐ ܚܪܪܬܐ ܕܥܡܐ ܩܘܪܕܝܐ ܘܚܝܕܬܐ ܕܟܘܪܕܣܬܢ. ܝܥܢܝ ܒܘܕܝ ܒܥܝ ܗܘܐ ܥܡܐ ܩܘܪܕܝܐ ܚܝܐ ܗܘܐ ܚܐܪܐ ܘܒܥܝ ܗܘܐ ܡܚܝܕܝ ܗܘܐ ܠܗ ܟܘܪܕܣܬܢ. ܗܪ ܗܕܟ ܒܥܝ ܗܘܐ ܡܫܬܐܣܝ ܗܘܐ ܚܕ ܫܘܠܛܢܐ ܩܘܪܕܝܐ ܫܠܝܛ ܒܝܬܐ. ܝܥܢܝ ܒܥܝ ܗܘܐ تأسيس ܐܡܪܚ الحكومة الكردية المستقلة. ܓܘ ܫܘܠܡܐ ܕܫܢܬܐ ܕ1944، ܐܢܝ ܝܠܗ ܥܒܝܪܐ ܓܘ ܕܐܝܐ ܟܢܘܫܬܐ قاضي محمد، ܥܒܪܐ ܝܠܗ ܕܐܝܐ ܟܢܘܫܬܐ ܐܝܟ ܚܕ ܗܕܡܐ. ܦܐ ܐܝܟ ܕܝܠܗ ܦܝܫܐ ܐܘܐ قاضي محمد ܗܕܡܐ ܓܘ ܕܐܝܐ ܟܢܘܫܬܐ ܕشيكاف، ܬܐ ܡܘܕܝ ܝܠܗ، ܝܥܢܝ جماهير ܕܝܗ ܙܝܕܐ، ܫܡܐ ܕܝܗ، ܝܥܢܝ ܦܝܫܬܐ ܝܠܗ مشهور ܐܝܐ ܟܢܘܫܬܐ ܕشيكاف، ܬܐ ܡܘ؟ ܣܒܒ ܡܪܐ ܝܠܗ قاضي محمد ܝܗܘܐ ܚܕ ܐܢܫܐ ܪܒܐ ܡܫܡܗܐ، ܪܒܐ ܝܕܝܥܐ ܓܘ ܡܕܝܢܬܐ ܕܡܗܒܐܕ ܘܦܢܝܬܐ ܕܡܘܟܪܝܢ. ܘܝܕܥ ܗܘܐ ܒܚܝܘܬܐ ܕܐܢܫ̈ܐ ܕܡܬܘ̈ܬܐ ܘܡܕܝܢܬ̈ܐ. ܦܟܠܗ ܡܝܩܪܝ ܗܘܘ ܠܗ. ܐܝܟ ܕܝܠܗ ܚܙܝܐ، ܘܐܦ ܗܘ ܝܗܘܐ ܡܢ ܚܕܐ عائلة دينية، ܡܨܚ ܕܐܡܪܚ اجتماعية. ܘܝܗܘܐ ܡܪܕܢܐ ܘܐܓܢܣܛܐ ܡܪܐ ܝܠܗ ܐܦ الاتحاد السوفيتي ܝܕܥ ܗܘܐ ܠܗ. ܬܐ ܡܘܕܝ ܝܕܥ ܗܘܐ ܠܗ؟ ܣܒܒ ܡܪܐ ܝܠܗ ܝܗܘܐ ܣܒܒ ܩܕܡ ܥܕܢܐ ܝܗܘܐ ܫܩܝܠܐ ܦܝܫܐ ܝܗܘܐ رئيس ܕܒܥܬܐ، ܩܘܪܕܬܐ ܕܗܘܐ ܥܒܝܕܬܐ ܣܚܒܪܬܐ ܠܒܟܘ، ܝܥܢܝ عاصمة ܕܐܕܪܒܝܓܢ ܒܫܢܬܐ ܕ1941. ܒܬܪ ܗܕܟ ܗܪ ܗܕܟ ܐܘܐ ܩܝܡܐ ܝܗܘܐ ܣܚܒܪܬܐ ܬܪܝܢ ܩܝܡ ܠܗ ܒܝܗ ܩܐ ܝܘܡܐ ܩܘܪܕܝܐ ܠܒܟܘ. ܝܥܢܝ ܗܪ ܚܕ ܒܝܢ ܐܚܪܢܐ ܥܒܕܐ ܣܚܒܪܬܐ ܐܚܪܬܐ ܠܒܟܘ ܒܫܘܠܡܐ ܕܐܝܠܘܠ ܫܢܬܐ ܕ1945. ܚܪܬܐ ܦܝܫ ܠܗ ܡܫܘܚܠܦܐ ܫܡܐ ܕܐܝܐ ܟܢܘܫܬܐ ܕܫܝܟܦ، ܠܡܘܕܝ ܝܠܗ ܥܒܝܕ ܠܗ؟ ܥܒܝܕ ܠܗ ܫܡܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ ܐܝܪܢܝܐ. ܐܝܡܐ؟ ܓܘ 16 ܒܐܒ 1945. ܝܥܢܝ ܓܘ 16 ܒܐܒ 1945 ܚܠܬܐ ܦܝܫܐ ܝܠܗ ܫܡܐ ܕܐܝܐ ܟܢܘܫܬܐ ܕܫܝܟܦ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܦܝܫܐ ܝܠܗ قاضي محمد رئيس الحزب، ܩܝܡܐ ܝܠܗ، ܓܘܒܝܐ ܝܠܗ ܪܒܐ ܦܪ̈ܨܘܦܐ ܠܗܕܡܝܘܬܐ ܕܣܝܥܬܐ ܩܢܛܪܘܢܝܬܐ، ܝܥܢܝ ܕܣܝܥܬܐ ܩܢܛܪܘܢܝܬܐ، ܝܢ ܕܐܡܪܚ اللجنة المركزية ܕܐܘܐ حزب ديمقراطي الكردستاني الإيراني. ܦܘܠܛܐ ܝܠܗ ܕܡܓܠܬܐ ܕܗܘ ܠܫܢܐ ܡܠܠܐ ܒܫܡܐ ܕܐܘܐ، ܡܘܕܝ ܫܡܐ ܕܝܗ؟ ܝܗܘܐ ܐܬܪܐ ܝܢ ܢܫܬܝܡܢܝ، ܝܥܢܝ الوطن ܐܘ ܢܫܬܝܡܢܝ. ܕܐܬ ܚܙܚ ܟܢܘܫܝܬ̈ܐ ܡܛܟܣܝܬ̈ܐ ܘܓܒ̈ܐ ܩܘܪܕܝ̈ܐ ܕܐܝܬ ܗܘܐ ܠܢ ܓܘ ܬܝܡܢܐ ܕܟܘܪܕܣܬܢ، ܝܥܢܝ ܓܘ ܟܘܪܕܣܬܢ ܕܥܝܪܩ. ܦܝܫ ܠܗ ܫܘܬܐܣܬܐ ܟܢܘܫܬܐ ܕܟܘܪܕܣܬܢ. ܡܢܕܝ ܩܕܡܝܐ ܐܝܬ ܗܘܐ ܠܢ ܐܝ ܟܢܘܫܬܐ ܕܟܘܪܕܣܬܢ ܩܕܡܝܬܐ ܒܐܝܕܢܝ ܝܬ مصطفى باشا يمالكي، ܝܢ يملكي، ܒܫܢܬܐ ܕ1922. ܐܝܟܐ ܝܠܗ ܡܫܘܬܐܣܬܐ ܠܗ؟ ܡܫܘܬܐܣܬܐ ܠܗ ܓܘ ܡܕܝܢܬܐ ܕܣܠܝܡܢܝܐ. ܐܘܐ ܝܠܗ، ܐܝܐ ܝܠܗ ܨܘܪܬܐ ܕܐܘܐ مصطفى باشا اليمالكي. ܗܪ ܗܕܟ ܒܫܢܬܐ ܕ1937 ܡܫܘܬܐܣܠܗ ܓܒܐ ܕܗܝܘܐ، ܐܝܟܐ؟ ܓܘ ܡܕܝܢܬܐ ܕܟܪܟܘܟ. ܟܕ ܫܡܗ ܒܫܘܪܝܐ ܝܗܘܐ ܕܪܟܪܢ. ܕܪܟܪܢ ܡܘܕܝ ܝܠܗ ܡܥܢܝܐ ܕܝܗ؟ ܝܥܢܝ ܩܛܢܐ، ܝܥܢܝ ܐܡܪܚ حطابين، ܝܥܢܝ ܕܩܛܝ ܗܘܐ، حطابون، ܝܥܢܝ ܩܛܢܐ ܕܩܨܐ. ܘܝܗܘܐ ܐܝܬ ܡܘܕܝ ܡܘܬܒܠܗ ܫܡܐ ܕܐܘܐ ܓܒܐ ܗܝܘܐ ܩܕܡܝܐ ܒܗܘܐ ܝܗܘܐ ܕܡܛܟܣܬܐ ܕ منظمة شعبية إيطالية. ܡܢ ܫܘܬܐܣܢ̈ܐ ܕܐܗܐ ܓܒܐ ܐܢܝ ܝܗܘܐ مصطفى عويزي، يونس رؤوف، جلال قادر، موسى عبد الصمد، إحسان حجي أحمد، خليل محد، فتاح جبر. ܐܢܐ ܟܠܗ ܝܗܘܐ ܡܢ ܫܘܬܐܣܢ̈ܐ ܕܐܝܐ ܟܢܘܫܬܐ. ܗܪ ܗܕܟ ܟܠܗ ܝܠܘܦ̈ܐ ܕܡܕܪܫܝܬܐ ܡܨܥܝܐ ܘܬܪܝܢܝܐ، ܝܥܢܝ ܟܠܗ طلاب ܐܡܪܚ الثانوية والإعدادية ܝܠܗ ܦܝܫܐ تابع ܕܐܝܐ، ܘܥܒܕܐ ܠܗ اتصال، ܘܥܒܕܐ ܠܗ ܡܘܛܝܐ ܦܪܨܘܦܐ ܡܫܡܗܐ. ܐܢܝ ܦܪܨܘܦܐ ܡܫܡܗܐ؟ رفيق حلمي. ܘرفيق حلمي ܡܘܕܝ ܝܗܘܐ؟ ܡܘ ܦܠܚ ܗܘܐ؟ ܝܗܘܐ مشرف تربوي، ܘܝܗܘܐ معروف ܪܒܐ ܓܘ ܘܙܝܪܘܬܐ ܕܝܕܥܬܐ، ܝܥܢܝ ܥܕܢܐ ܐܡܪܝ ܗܘܐ ܠܗ وزارة المعارف، ܠܝܬ ܗܘܐ ܠܢ وزارة التربية، ܚܪܬܐ ܝܠܗ ܦܝܫܐ وزارة التربية. ܗܪ ܗܕܟ ܦܝܫ ܠܗ ܡܫܘܚܠܦܬܐ ܐܗܐ ܫܡܗܬܐ، ܝܥܢܝ ܐܝܐ ܫܡܗܬܐ ܕܪܟܪܢ ܐܡܝܪܢ ܩܛܢܐ ܕܩܨܐ ܝܢ حطابون، ܐܝܡܢ ܝܠܗ ܦܝܫܐ ܡܫܘܚܠܦܐ ܠܓܒܐ ܕܗܝܘܐ؟ ܫܢܬܐ ܕ1939. ܘܟܢܘܫܬܐ ܕܗܝܘܐ، ܘܦܝܫ ܠܗ رفيق حلمي ܪܫܐ ܕܟܢܘܫܬܐ ܕܗܝܘܐ. ܐܢܝ ܝܠܗ ܦܝܫܐ ܪܫܐ ܕܐܝܐ ܟܢܘܫܬܐ؟ ܦܝܫܐ ܝܠܗ رفيق حلمي. ܬܫܪܝܢ ܫܢܬܐ ܕ1945 ܫܘܬܐܣܠܗ ܚܕ ܓܒܐ، ܡܘܕܝ ܩܪܝ ܠܗ ܫܡܗ؟ ܓܒܐ ܕܫܘܪܫ. ܩܘܡܐ ܒܝܕ ܕܐܢܝ صالح الحيدري، ܝܥܢܝ ܓܒܐ ܕܫܘܪܫ ܥܒܕܐ ܠܗ ܚܕ ܩܘܡܐ، ܚܕܐ ثورة ܒܝܕ صالح الحيدري، ܟܕ ܫܪܫܐ ܡܪܐ ܝܗܘܐ، ܝܥܢܝ ܐܘܐ ܓܒܐ ܕܫܘܪܫ ܡܪܐ ܫܪܫܐ ܝܗܘܐ ܓܒܐ ܫܝܘܥܝܐ ܓܘ ܟܘܪܕܣܬܢ عراق. ܝܥܢܝ ܩܕܡ ܥܕܢܐ ܝܗܘܐ ܐܢܐ حزب الشيوعي ܝܗܘܐ، ܘܦܘܠܛܐ ܝܠܗ ܚܕ ܦܪܙܘܢܐ، ܚܕ ܦܪܙܘܢܐ ܕܝܗܘܐ ناطق ܒܫܡܐ ܕܐܘܐ ܓܒܐ ܕܫܘܪܫ. ܡܘܕܝ ܫܡܗ ܝܗܘܐ؟ ܫܡܗ ܫܘܪܫ، ܗܪ ܦܪܙܘܢܐ ܕܫܘܪܫ. ܫܘܠܡܐ ܕܫܢܬܐ ܕ1945 ܡܫܘܬܐܣܠܗ ܚܕ ܓܒܐ ܐܚܪܢܐ، ܡܘܕܝ ܫܡܗ؟ ܪܙܓܪܝ ܟܘܪܕ. ܘܐܘܐ ܐܝܟܐ ܝܠܗ ܦܝܫܐ ܡܫܘܬܐܣܐ ܐܘܐ ܓܒܐ؟ ܚܕ ܠܐ ܝܠܗ ܕܟܪܠܗ، ܐܠܐ ܦܝܫܐ ܝܠܗ ܡܫܘܬܐܣܐ ܓܘ ܡܕܝܢܬܐ ܕܐܪܒܝܠ. ܘܐܘܦ ܓܒܐ ܕܫܘܪܫ ܝܗܘܐ ܦܝܫܐ ܡܫܘܬܐܣܐ ܓܘ ܡܕܝܢܬܐ ܕܐܪܒܝܠ. ܚܪܬܐ ܒܬܪ ܓܘ 16 ܒܐܒ 1946 ܦܝܫܐ ܝܠܗ ܡܫܘܬܐܣܐ ܓܒܐ ܕܝܡܘܩܪܛܝܐ ܩܘܪܕܝܐ، ܝܥܢܝ ܐܡܪܚ ܐܕܝܘܡ ܓܒܐ ܕܦܪܬܝ ܐܕܝܘܡ، ܒܣ ܫܡܐ ܕܝܗ ܝܠܗ ܡܫܘܚܠܦܐ، ܝܠܗ ܦܝܫܐ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܓܘ ܒܓܕܕ ܪܙܢܐܝܬ، ܦܝܫܐ ܝܠܗ ܡܫܘܬܐܣܐ ܓܘ ܒܓܕܕ ܪܙܢܐܝܬ. ܘܗܪ ܗܕܟ ܓܘ ܠܘܡܕܐ ܬܠܝܬܝܐ ܕܐܗܐ ܓܒܐ، ܠܘܡܕܐ ܬܠܝܬܝܐ ܕܐܗܐ ܓܒܐ ܐܝܟܐ ܝܗܘܐ؟ ܝܗܘܐ ܓܘ ܡܕܝܢܬܐ ܕܟܪܟܘܟ. ܝܥܢܝ حزب ܦܝܫܐ ܝܠܗ ܡܫܘܬܐܣܐ ܓܘ ܒܓܕܕ ܓܘ 16 ܒܐܒ 1900، ܒܣ ܐܘ مؤتمر الثالث ܕܐܗܐ ܓܒܐ ܓܘ 26 ܡܢ ܟܢܘܢ ܬܪܝܢܐ ܫܢܬܐ ܕ1953. ܐܡܝܪܢ ܠܘܡܕܐ ܬܠܝܬܝܐ ܕܝܗ ܦܝܫܐ ܩܛܝܪܐ ܓܘ ܟܪܟܘܟ، ܐܝܟ ܠܐ ܝܠܗ ܟܬܝܒܐ ܠܗ. ܐܡܪܐ ܝܠܗ ܡܫܚܠܘܦܐ ܝܠܗ ܫܡܐ ܕܐܗܐ ܓܒܐ ܡܢ ܓܒܐ ܕܝܡܘܩܪܛܝܐ ܩܘܪܕܝܐ ܥܒܕ ܠܗ ܠܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܬܐ ܡܘܕܝ ܣܒܒ؟ ܚܠܐ ܝܠܗ ܟܬܝܒܐ ܝܠܗ، ܐܝܢܐ ܓܪܓ ܐܡܪܚ، ܓܪܓ ܩܕ ܝܕܥܚ، ܣܒܒ ܐܡܪܐ ܓܘ ܕܐܘܐ ܓܒܐ ܐܝܬ ܗܘܐ ܚܕܟܡܐ ܕܐܡܪܚ ܝܗܘܐ ܐܬܘܪ̈ܝܐ ܡܢܗ، ܚܕܟܡܐ ܝܗܘܐ ܟܠܕܝ̈ܐ، ܚܕܟܡܐ ܝܗܘܐ ܐܝܙܝܕܝ̈ܐ. ܦܐ ܐܢ ܝܗܘܐ ܩܘܪܕܝܐ، ܝܥܢܝ ܒܣ ܝܗܘܐ ܩܐ قومية الكردية. ܦܐ ܥܒܝܕ ܠܗ ܟܘܪܕܣܬܢ ܩܕ ܫܡܠ ܗܘܐ ܟܠܝܗܝ ܐܢܝ ܐܡܘܬ̈ܐ. ܗܪ ܗܕܟ ܐܝܬ ܗܘܐ ܠܢ ܟܢܘܫܝܬ̈ܐ ܘܛܟܣܝܬ̈ܐ ܘܓܒ̈ܐ ܩܘܪ̈ܕܝܐ ܓܘ ܡܥܪܒܐ ܕܟܘܪܕܣܬܢ. ܝܥܢܝ ܡܘܕܝ ܗܘܐ ܐܢܝ ܕܗܘܐ ܓܘ ܟܘܪܕܣܬܢ ܣܘܪܝܐ. ܩܘܪ̈ܕܝܐ ܐܡܪܐ ܓܘ ܣܘܪܝܐ ܐܝܬ ܗܘܐ ܠܗ ܚܕ ܓܪܐ ܓܠܝܐ ܒܬܪܨܬܐ ܕܚܕ ܓܒܐ. ܡܘܕܝ ܫܡܗ؟ ܝܗܘܐ ܓܒܐ ܕܚܘܝܒܘܢ. ܐܝܟܐ ܝܠܗ ܦܝܫܐ ܡܫܘܬܐܣܐ؟ ܦܝܫܐ ܝܠܗ ܡܫܘܬܐܣܐ ܓܘ ܒܝܬ ܩܝܛܘܬܐ مصيف ܒܗܡܕܘܢ ܓܘ ܠܒܢܢ، ܫܢܬܐ ܕ1927. ܘܐܗܐ ܓܒܐ ܡܛܘܪܣܐ ܗܘܐ، ܐܡܪܐ ܐܘܐ ܓܒܐ ܡܛܘܪܣܐ ܡܢ ܚܘܝܕܐ ܕܐܪܒܥܐ ܛܟܣܝܬ̈ܐ ܘܟܢܘܫܝܬ̈ܐ ܩܘܪ̈ܕܝܐ. ܐܢܝ ܘܐܢܝ ܗܘܐ ܓܡܝܥܐ ܡܚܕܕܐ ܡܛܘܪܣܐ ܗܘܐ ܓܒܐ، ܟܢܘܫܬܐ ܕتعالي كردستان ܚܕ، ܘܛܟܣܬܐ ܕܟܘܪܕܣܬܢ ܬܪܝ، ܛܟܣܬܐ ܐܘܡܬܢܝܬܐ ܩܘܪܕܝܬܐ ܬܠܬܐ، ܟܢܘܫܬܐ ܕܫܠܝܛܘܬ ܒܝܬܐ ܕܩܘܪ̈ܕܝܐ. ܐܘܐ ܡܨܐ ܠܗ، ܠܐ ܝܠܗ ܟܢܘܫܬܐ ܕܚܘܝܒܘܢ، ܡܨܐ ܠܗ ܓܒܐ ܕܚܘܝܒܘܢ، ܚܕ ܡܬܚܐ ܟܪܝܐ، ܐܡܪܐ ܝܠܗ ܕܗܘܐ ܠܗ ܥܣܪܝ ܕܦܥܘܢ̈ܐ ܓܘ ܟܘܪܕܣܬܢ، ܐܦ ܠܒܪ ܟܘܪܕܣܬܢ، ܝܥܢܝ ܓܘ ܝܘܪܘܦ، ܐܡܪܝܟܐ، ܘܪܒܐ ܐܢܫ̈ܐ ܦܪ̈ܝܫܐ ܠܥܒܝܪܐ ܓܘ ܕܐܘܐ ܓܒܐ ܡܢ ܦܢܝܬ̈ܐ ܦܪ̈ܝܫܐ ܕܟܘܪܕܣܬܢ. ܗܪ ܗܕܟ ܦܝܫ ܠܗ ܡܛܘܪܣܐ ܚܕ ܩܢܛܪܘܢ ܪܫܝܐ ܕܐܗܐ ܓܒܐ ܐܝܟܐ؟ ܓܘ ܣܘܪܝܐ. ܐܝܡܢ ܝܠܗ ܦܝܫܐ ܐܘܐ مركز، ܝܥܢܝ مقر ܕܝܗ رئيسي ܕܐܘܐ ܓܒܐ ܓܘ ܣܘܪܝܐ، ܟܘܪܕܣܬܢ ܡܥܪܒܝܬܐ؟ ܐܡܪܐ ܝܠܗ خاصة ܒܬܪ ܬܠܚܬܐ ܕܩܘܡܐ ܕܐܓܪܝܕܓ. ܩܘܡܐ ܕܐܓܪܝܕܓ ܐܝܡܢ ܝܠܗ ܦܝܫܐ ܬܠܝܚܐ، ܝܥܢܝ ܐܡܪܚ ܩܘܡܐ ܕܐܪܪܛ، ܦܝܫܐ ܝܠܗ ܬܠܝܚܐ 1930. ܕܐܬ ܚܙܚ ܡܘܕܝ ܗܘܐ ܢܝܫܐ ܐܣܝܐ ܕܐܘܐ ܓܒܐ. ܢܝܫܐ ܐܣܝܐ ܕܓܒܐ ܕܚܘܝܒܘܢ قصداً. ܝܗܘܐ ܐܓܘܢܐ ܘܕܘܪܪܐ ܡܘܬܣܩܒܠܬܐ ܕܥܕܘܘ̈ܐ، ܝܥܢܝ ܒܥܝܬ ܕܥܒܕܝ ܗܘܐ كفاح ܘܕܥܒܕܝ ܗܘܐ نضال ܩܕ ܟܠܐ ܗܘܐ ܕܪܩܘܒܠ ܕܫܡܢ̈ܐ عدو ܕܝܗ. ܗܪ ܗܕܟ ܒܥܝ ܗܘܐ ܕܥܒܕܝ ܗܘܐ تحقيق الحرية واستقلال ܘܚܘܝܕܐ ܕܟܘܪܕܣܬܢ. ܝܥܢܝ ܒܥܝ ܗܘܐ ܩܘܪܕܝܐ ܕܗܘܐ ܠܗ حرية واستقلال ܘܚܝܕܝ ܗܘܐ ܠܗ ܟܘܪܕܣܬܢ. ܐܡܪܐ ܝܠܗ ܐܗܐ ܓܒܐ ܦܘܠܛ ܠܗ ܬܪܝ ܣܦܪܙܒܢ̈ܐ. ܚܕ ܡܢܢ ܦܘܠܛ ܠܗ ܒܫܢܬܐ ܕ1930، ܡܘܕܝ ܫܡܐ ܕܝܗ؟ ܝܗܘܐ ܣܦܪܙܒܢܐ ܕܗܘܪ، ܝܥܢܝ ܐܡܪܚ الصرخة، ܝܥܢܝ ܨܪܚܬܐ. ܘܒܫܢܬܐ ܕ1900، ܦܚܠܬܐ، ܐܝ 1930 ܐܟܐ ܝܠܗ غلطة، ܙܘܕܢܬܐ ܝܠܗ. ܝܥܢܝ ܐܘܐ ܕܐܡܪܚ ܐܟܐ ܦܘܠܛ ܠܗ ܓܒܐ ܬܪܝ ܣܦܪܙܒܢ̈ܐ ܒܠܫܢܐ ܩܘܪܕܝܐ. ܣܦܪܙܒܢܐ ܕܗܘܪ ܦܘܠܛ ܠܗ ܒܫܢܬܐ ܕ1932، ܣܦܪܙܒܢܐ ܕܪܘܢܗܝ، ܝܢ ܐܡܪܚ نور، ܝܢ ܒܗܪܐ، ܦܘܠܛ ܠܗ ܠܫܢܬܐ ܕ1942. ܚܝܪܘܬܐ ܬܪܝܨܬܐ، ܝܥܢܝ ܒܐܡܪܚ بإشراف تام ܡܢ ܕܐܢܝ، ܡܢ ܐܘܐ ܠܐ ܝܠܗ جلال، ܝܠܗ جلالة بدرخان. ܫܡܐ ܕܝܗ ܝܠܗ غلطة ܟܬܝܒܐ ܝܠܗ، ܝܠܗ جلالة بدرخان. ܗܪ ܗܕܟ ܓܘ ܐܗܐ ܒ1957 ܡܫܘܬܐܣ ܠܗ ܓܒܐ ܕܝܡܘܩܪܛܝܐ ܩܘܪܕܝܐ ܕܣܘܪܝܐ. ܝܥܢܝ ܐܟܐ ܕܝܗܘܐ ܠܢ ܓܒܐ ܕܝܡܘܩܪܛܝܐ ܩܘܪܕܝܐ ܓܘ ܣܘܪܝܐ، ܓܘ ܐܝܪܢ، ܘܓܘ ܥܝܪܩ، ܝܥܢܝ ܟܠܗ ܦܝܫܐ ܝܠܗ ܫܡܐ ܐܢ ܓܒܐ ܕܝܡܘܩܪܛܝܐ ܩܘܪܕܝܐ، ܐܢ ܓܒܐ ܕܝܡܘܩܪܛܝܐ ܟܘܪܕܣܬܢܝܐ. ܐܢܝ ܝܠܗ ܦܝܫܐ ܡܓܘܒܝܐ ܪܫܐ ܕܐܘܐ ܓܒܐ ܕܝܡܘܩܪܛܝܐ ܩܘܪܕܝܐ ܕܣܘܪܝܐ، ܝܗܘܐ نور الدين ظاظا، ܝܢ نور الدين زازا. ܘܗܪ ܗܕܟ عثمان صبري ܦܝܫܐ ܝܠܗ سكرتير العام للحزب. ܝܥܢܝ نور الدين زازا ܝܗܘܐ رئيس الحزب، عثمان صبري ܝܗܘܐ سكرتير عام الحزب. ܐܦ ܐܘܐ ܓܒܐ ܐܝܬ ܗܘܐ ܠܗ ܪܒܐ ܢܝܫ̈ܐ ܘܚܘܪܙܐ ܡܢܝܗܝ، ܚܪܪܬܐ ܕسياسة، ܚܪܪܬܐ ܚܝܕܬܐ ܕܟܘܪܕܣܬܢ، ܦܚܠܬܐ، ܥܒܕܬܐ ܕܩܪܒܐ، ܐܟܐ ܥܒܕܬܐ ܕܩܪܒܐ ܘܥܘܙܝܐ ܕܡܫܥܡܪ̈ܢܐ، ܝܥܢܝ ܡܨܚ ܐܡܪܚ مقاومة الاستعمار، ܘܗܪ ܗܕܟ الكفاح، نضال من أجل حرية كردستان، ܝܥܢܝ ܕܗܘܐ ܗܘܐ ܕܝܡܘܩܪܛܝܘܬܐ ܓܘ ܣܘܪܝܐ ܘܓܘ ܟܘܪܕܣܬܢ ܡܥܪܒܝܬܐ. ܐܘܐ ܝܠܗ عثمان صبري ܕܐܡܝܪܢ ܕܝܗܘܐ رئيس، ܝܢ ܕܝܗܘܐ ܡܢ ܦܚܠܬܐ ܢܛܪ ܐܪܙܐ ܓܘܢܝܐ ܕܐܗܐ ܓܒܐ. ܘܗܠ ܐܟܐ ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܕܪܫܐ، ܘܕܪܫܐ ܕܐܬܐ ܒܚܝܠܐ ܕܡܪܝܐ ܡܨܘܬܚ ܒܣ ܟܘܪܕܣܬܢ ܥܕܢܐ ܘܒܬܪ ܩܪܒܐ ܬܒܝܠܝܐ ܩܕܡܝܐ.